मो नातुणी को गर्भवती करनी मते मिछरे फसाउछंती मो मळीमुंडिया लोक आज्ञा खटी लेखाइबि मो एते बड़ा पाप केमिति करिबि मते टिके देखंतु मु तो ठीक रे चलिबि पारुनी तो मु मो नातुणी सह केमिति खराब काम करिबि ताकु केमिति गर्भवती करिबि मते फसेइबाकु मिछ कहउछंती सेमाने तांको सह मोर पूर्वरु शत्रुता अछि आउ सेमाने मौका देखी फसौछंती मु सत कहउछि ଏମିତି କିଛି କାନ୍ଦି କାନ୍ଦି କହୁଛନ୍ତି ଅଜା ଜଣକ ସେ କହୁଛନ୍ତି ତାଙ୍କୁ ଫସା ଯାଉଛି ସେ କିଛି କରିନାହାନ୍ତି ତାଙ୍କୁ ନାତୁଣୀର ଦାଦା ମାଡ଼ ମାରିଥିଲେ ଆଉ ସେ ମେଡିକାଲକୁ ଚିକିତ୍ସା ପାଇଁ ଯାଇଥିବା ବେଳେ ମେଡିକାଲରୁ ଅଜାକୁ ଉଠାଇ ଆଣିଥିଲା ପୋଲିସ ଏତେ ଦିନ ହେଲା ଫେରାରେ ବାଡ଼େଇକିନି ଏସବୁ ଚଗଲା ବୋଲିକି ତାର ଯୋଉ ଦାଦା ସେ ମୁଁ ଆସିଥିନି ବାଲି ସାହି ତଳା ପରିବା ନେଇକି ସେ ମତେ ବାଡ଼େଇକିନି ଇଏ କଲେ ମୁଁ କିଛି ଦିନ ମେଡିକାଲରେ ରହିନି ଔଷଧ ବି ଅଛି ଏବେ ମୁଁ ଯାଉଛି ଥାନାରେ କାଲି ମତେ ଧରିକି ଆଣିଲେ दर्शक बंधु जदि देखिबा सेपटे युवतीक परिवार लोके अजा राजीव मल्लिकक नारे आनिछंती दुष्कर्म अभिजो आउ नातुणी एबे सात मासर गर्भवती एपटे अजा कहउछंती किछि करि नाहंती हेले युवतीक परिवार कहउछंती नातुणी पेटरे अछि अजार छुआ जदि अजा कहउथिबा कथा सत ताहेले नातुणीक पेटरे काहार छुआ आउ जदि युवतीक कथा सत ତାହେଲେ ସାତ ମାସ ହେଲା କୋଉଠି ଥିଲେ ଯୁବତୀଙ୍କ ପରିବାର ଲୋକେ ଆରମ୍ଭରୁ କେସ୍ କ'ଣ ପାଇଁ କଲେନି କିଏ କହୁଛି ସତ ଅଜା ନା ନାତୁଣୀ ମେଡିକାଲ ରିପୋର୍ଟ ଆସିଲା ପରେ ହିଁ ଘଟଣାର ପ୍ରକୃତ ସତ୍ୟାସତ୍ୟ ଜଣାପଡ଼ିବ କିଏ ସତ କହୁଛି କିଏ ମିଛ କହୁଛି ତାହା ସାମ୍ନାକୁ ଆସିବ ଆଳିରୁ ଲିଟୁଆ ରାଉତଙ୍କ ରିପୋର୍ଟ ଓଡ଼ିଶା ଭାସ୍କର।